ବାର ଦୁଆର ହେଉଛନ୍ତି ବିସ୍ଥାପିତ। 70 ବର୍ଷରେ ତିନି ଥର ବିସ୍ଥାପନ। ଦେଖନ୍ତୁ ବିକାଶ ନାଁରେ ସର୍ବହରା ହୋଇଥିବା ବିସ୍ଥାପିତଙ୍କ ଯନ୍ତ୍ରଣାର କାହାଣୀ। ଯେଉଁ ରାସ୍ତାରେ ଘୁଁ ଘାଁ ଗାଡ଼ି ମଟର ଚାଲୁଛି, ପଧାନପାଲିରୁ ଜମାଦାରପାଲି ଏୟାର ଷ୍ଟ୍ରିପ୍କୁ ଯାଇଥିବା ଏହି ରାସ୍ତା ଆଦିବାସୀଙ୍କ ନିଜସ୍ୱ ଜମିରେ ବନିଛି। ଆଉ ଇଏ 1952 ମସିହାର ନୋଟିସ୍ ତାର ପ୍ରମାଣ। କିନ୍ତୁ ଜମି ବଦଳରେ 1.5 ଟଙ୍କା ମିଳୁଥିଲା କ୍ଷତିପୂରଣ, ଯାହାକୁ ନେବାକୁ ମନା କରିଥିଲେ ଆଦିବାସୀ ପରିବାର। ଯେଉଁ ହୀରାକୁଦ ବନ୍ଧ ଜମିକୁ ପାଣି, ଘରକୁ ବିଜୁଳି ଆଉ ବନ୍ୟା ନିୟନ୍ତ୍ରଣ ପାଇଁ ପ୍ରଶଂସା ସାଉଁଟିଛି, ସେହି ହୀରାକୁଦ ପାଇଁ ଭିଟା ମାଟି, ଘର ଜମି ହରାଇଛନ୍ତି ସମ୍ବଲପୁର ଜିଲ୍ଲା କିଲାସମା ପଞ୍ଚାୟତବାସୀ। ଆଉ 70 ବର୍ଷ ହେଲା ଯେଉଁ ଜମିରେ ଚାଷ କରି ଏମାନେ ଦାନା ମୁଠେ ପାଉଥିଲେ, ତାକୁ ବି ଛଡ଼ାଇ ନେଇଛି ପ୍ରଶାସନ। ଏବେ ଗୋଟେ ଜିଦ୍, ଜମି ପାଇଁ ଶେଷ ପର୍ଯ୍ୟନ୍ତ ଲଢ଼ିବୁ। ଏ ରାସ୍ତାରେ, ଯାହାକୁ ଝାରସୁଗୁଡ଼ା ଲିଙ୍କ କୁହାଯାଉଥିଲା ପୂର୍ବରୁ ଏବଂ ଇଏ ଜମାଦାରପାଲି ଏୟାର ଷ୍ଟ୍ରିପ୍କୁ ଏ ରୋଡ ଯାଇଛି, ଏ ରାସ୍ତାରେ ରୟତି ଜମି ଯାଇଛି ଏବଂ ଯଦି ସରକାର ଏ ବିସ୍ଥାପିତଙ୍କୁ ପୁନଃ ବିସ୍ଥାପିତ କରିବେ, ତେବେ ଏଇ ଜମିରେ ଚାଷ କରିବୁ ବୋଲି ଚେତାବନୀ ଦେଇଛନ୍ତି ବିସ୍ଥାପିତମାନେ। 70-75 ବରଷ ହେଲା ଆମର ବାପ ଅଜା ବୁଡ଼ି ଭିତରେ ଥିଲେ। ସେମାନେ ଆସିକରି ମାନେ ବୁଡ଼ି ଭିତର ତରାରେ ସେମାନେ ଘର ଦୁଆର କରିକରି ଆମକୁ ମାନେ ଛୋଟନୁ ବଡ଼ ଏତ୍କି କରିଛନ୍। ତାପରେ ସରକାର ଆମର କିଛି ଶୁନବାର ନାଇନ, ଆରୁ ଆମକୁ ଫେର୍ ମାନେ ବେଦଖଲ କରୁଛେ। ସେ ଜିନିଷଟା ରୁକବାର ଲାଗି ଆମେ ଆନ୍ଦୋଳନରେ ବଇଛୁଁ। ଆମକୁ ପୁରା ଆମର ଜାଗା ଦେବେ, ଆମର ପଟ୍ଟା ଦେବେ। ଗୁଟେ କିଏ ପୁଞ୍ଜିପତି ଅଛେ ଯେ ସେ ଆସିକରି ଆମର ଜାଗାରେ ସେ ରାଜତ୍ୱ କରି ପାରବା? ଆଉ ଆମେ ଚିର ବାସିନ୍ଦା ଲୋକ ହେଇକରି, ବୁଡ଼ି ଅଞ୍ଚଳିଆ ଲୋକ ହେଇକରି ଆମେ କେନ୍ତା ବାସସ୍ଥାନ ହୋଇ ନାଇଁ ପାରଲୁ? ହୀରାକୁଦ ପାଇଁ ବିସ୍ଥାପିତ ହେବା ପରେ ଜଙ୍ଗଲୀ କନ୍ଦମୂଳ ବଞ୍ଚାଇଥିଲା ଜୀବନ। ଘର, ଡିହ କି ଚାଷ ଜମି ଥିଲା ଦିବା ସ୍ୱପ୍ନ। ସବୁକିଛି ହରାଇ ମିଳିଥିଲା ପୁଳାଏ ପ୍ରତିଶ୍ରୁତି ଆଉ ଆଜୀବନ ପ୍ରତାରଣା। ଜଳଭଣ୍ଡାର ନିକଟରେ ଅଣଜଳସେଚିତ ଜମିରେ ପ୍ରାୟ 7 ଦଶନ୍ଧି ହେଲା ଚାଷ କରି ପେଟକୁ ଦାନା ଦେଉଥିଲେ। କିନ୍ତୁ ପର୍ଯ୍ୟଟନ ଶିଳ୍ପ ପାଇଁ କିଲାସମ ମୌଜାର ପ୍ରାୟ 40ରୁ 50 ଏକର ଜମି ଶାଗମାଛ ଦରରେ ଇଡ୍କୋ କିଣିଛି, ଯାହା ଶିଳ୍ପପତିଙ୍କୁ ଦିଆଯିବ। କିନ୍ତୁ ଆଶ୍ଚର୍ଯ୍ୟ, ଏହି ବିସ୍ଥାପିତଙ୍କ ପାଇଁ କୌଣସି ବ୍ୟବସ୍ଥା କରାଯାଇ ନାହିଁ। ପ୍ରତିବାଦରେ 11 ଦିନ ହେଲା ଧାରଣାରେ ବସିଛନ୍ତି ଅନେକ ବିସ୍ଥାପିତ ପରିବାର। ଆଉ ସମସ୍ତଙ୍କ ମୁହଁରେ ଗୋଟିଏ କଥା, ଜମି ଦିଅ, ନହେଲେ ଜୀବନ ନିଅ। 70 ବର୍ଷ ହେଲାନ ଆମେ ସେ ଜମିରେ ଚାଷ କରିକିରି ଚଲି ଆସୁଛୁଁ। ସେ ଜମି ଯଦି ନେଇଯିବେ ବେଲେ, ଇ ନୋଟିସ ଦେଖୁନ୍, ଇ ନୋଟିସରେ ଯେନ୍ ଜମି, ଇଟା ଯେନ୍ ଇ ରାସ୍ତାଟା ଅଛେ, ଝାରସୁଗୁଡ଼ା ଲିଙ୍କ ରୋଡରେ ଆମର ରୟତି ଜମି ଯାଇଛେ, ସେ ରୋଡଟାକେ ହିଁ ଆମେ ଚାଷ କରମୁ ଆଜ୍ଞା। ଖାଇବା ଥାଳି ଟାଣି ନେଲେ କେମିତି ଲାଗିବ? କେମିତି ଲାଗିବ ଯେଉଁ କ୍ଷେତର ଧାନରେ ଆପଣଙ୍କ ପରିବାର ଚଳୁଥିବ, ଯଦି ସେଇ କ୍ଷେତ ଆପଣଙ୍କ ଠାରୁ ଛଡ଼େଇ ନିଆଯିବ? କେମିତି ଲାଗିବ ଆପଣ ବିସ୍ଥାପିତ ହେଇଥିବେ ଆଉ ଆପଣଙ୍କୁ ପୁଣି ଥରେ ବିସ୍ଥାପିତ କରାଯିବ? ସମ୍ବଲପୁର କିଲାସମାରୁ ଭିଡିଓ ଜର୍ଣ୍ଣାଲିଷ୍ଟ ସୁବ୍ରତଙ୍କ ସହ ଲିପନ ହୋତା, କନକ ନ୍ୟୁଜ୍।